ସପ୍ତା ଟିକେ ଦେଖୁନ୍ କେନ୍ତା ହେଇଛି। ସପ୍ତା ଦେଖୁନ୍, ଏଟା ତଲ୍ ସାଇଡ୍ ପଡବା, ହେ ସପ୍ତାଟା। ତାପରେ ନର୍ତକୀ ବି ଅଛି। ନର୍ତକୀ ଅଛି, କେନ୍ତା ଦିଶୁଛି ଶାଢ଼ୀଟା ଦେଖୁନ୍, ତାର ଆଞ୍ଚଲ। ଶାଢ଼ୀ କେନ୍ତା ଦିଶୁଛି। ପୁରା କଲର ବହୁତ ସଫା ଲାଗୁଛି, କାମ ବି ବହୁତ ସଫା ଲାଗୁଛି ପୁରା ଦେଖୁନ୍। ଫିନିସିଂ ବାଲା ଯେନ୍ଟା ଶାଢ଼ୀ ଯେନ୍ଟା କହୁଛନ୍ ଦେଖୁନ୍। 8000 ଟଙ୍କା ତାର ଦାମ। 8000 ଟଙ୍କାରେ ଘିନି ପାରବେ। 8000 ଟଙ୍କା, ଏ ଦେଖୁନ୍, ପ୍ଲସ୍। ପ୍ଲସ୍ ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍, ୱାର୍କ ଦେଖିକିରି ଖୁଶ ହେଇଯିବେ ପୁରା। ଶାଢ଼ୀ ସୁଇ ଦେଖୁନ୍, ନବକୁଠି ପାଟ। କେନ୍ତା ଦିଶୁଛି? ଏଟା ଦାମ କାଣା? 9000 ଟଙ୍କା। ମାତ୍ର? ମାତ୍ର 9000 ଟଙ୍କା। 9000 ଟଙ୍କାରେ ନବକୁଠି। ନବକୁଠି, 9000ରେ ନବକୁଠି। ଜିନା ପାଟ ଯେନ୍ଟା ବହୁତ ଫେମସ୍ ସେଲିବ୍ରିଟି ପାଟ ଦେଖୁନ୍। ଦେଖୁନ୍, ଏଟା ତ ଜହ ଖୁଲି କରି ଦେଖାବାର ଲାଗି ବି ନୁହେଁ। ନା, ଦେଖେଇଦେମା, ବହୁତ ଲୋକ ଅର୍ଡର କରସନ୍, ଏଟା ଗୋଟେ ଗୋଟେ ଖୁଲିକି ଦେଖାମା। ହଁ, ଦେଖେଇଦେମା। ଏଟା ଦେଖୁନ୍ ଆଞ୍ଚଲ। ଆଉ ବହୁତ ଲମ୍ବା ୱେଟିଂ, ଏଟାର ଫିର ବି ଚାଲୁଛେ। ଏ ଦେଖୁନ୍, ଫୁଲ୍ ବଡିଟା। 13,500। 13,500। ତିନ୍ ପିସ୍ ଏଟା ଆଇଛେ ହେଲା। ହଁ। ଆଉ ଗୁଟେ କଲର, ଲାଲ କଲର ଆଇଛେ। ଲାଲ କଲରଟା ଭିତରେ କେତେ? 7,700। ଏ 7,700 ଟଙ୍କା ପଡବା। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗବା, ହଁ, ବୁକିଂ କରୁନ୍, ସ୍କ୍ରିନଶଟ ମାରିକି ଟିକ୍ ମାରିକି ପଠାବେ ଦାଦା। ବହୁତ ଅଛେ ପାଟ ଶାଢ଼ୀ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜିକା ବି ଫେର୍ ପହଞ୍ଚି ଗଲି ନ ଗୁଲଶନ ମେହେର ଦାଦା ଘରକେ। ଆଉ ଗଲା କାଲି ଭିଡିଓ ଦେଖିଥିଲା, ତାକରଟା କମ୍ ଦାମିକିଆ ଶାଢ଼ୀ ଥିଲା ଆଉ ବହୁତ ଛୋଟ ଭିଡିଓ ଥିଲା, ସେଟା କମ୍ ମିନିଟ୍‌ର ଆଇଥିଲା। କାଁ କରି ବେଲେ କାଲିର ଟାଇମିଂ ଟିକେ ଲେଟ୍ ହେଇଯାଇଥିଲା ବୋଲି ସେଟା ଆମେ ଭିଡିଓଟା ସର୍ଟ କରିଦେଲୁ, ଆଉ ଲୋକ୍ ସେଟା ଆଉ ଦେଖି ବି ନାଇଁ ପାରନୁ ବୋଲି ଆମେ ସର୍ଟ କରିଦେଲୁ। ଆଉ ଆଜିକାର କଲେକ୍ସନରେ ଆପଣମାନେ ଦେଖିପାରବେ ପାଟ ଶାଢ଼ୀ ତ ଯେନ୍ ଭିଡିଓ ଦେଖସା, ପାଟ ଶାଢ଼ୀ ତ ଦେଖମା, ତାର ସାଙ୍ଗେ ସାଙ୍ଗେ ସବୁ କଲେକ୍ସନ ଆଜକା ଯେନ୍ଟା ନୂଆଖାଇ ସ୍ପେଶାଲ, ଯେନ୍ଟା ଏକ୍ସକ୍ଲୁସିଭ କଲେକ୍ସନ ମାନେ ଆସିଛେ ନୂଆଖାଇ ଲାଗି, ସେଟା ମାନେ ଆଜିକା ଦେଖମା। ତ ଯାଉ କେନ୍ତା କେନ୍ତା ଆସିଛେ, କାଣା ଆସିଛେ, ଡାଇରେକ୍ଟ ଗୁଲଶନ ଦାଦା ନୁ ପଚରାମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ଆଉ ଆଜିକା କେନ୍ସି ଶାଢ଼ୀ ମିସ୍ ନାଇଁ କରବେ, ହେନ୍ତା ହେନ୍ତା ଶାଢ଼ୀ ମାନେ ପହଞ୍ଚି। ତ ଚାଲୁନ୍ ଭିଡିଓକେ ବିନା କାଟି କରି ଷ୍ଟାର୍ଟ କରମା, ଦେଖମା ରେମଣ୍ଡା ଗୁଲଶନ ଷ୍ଟକ୍ ଆଉ ହ୍ୟୁଜ୍ କଲେକ୍ସନ ଏଟା ଲଗେଇ ଦେଇଛନ୍ ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ସେ ଯେନ୍ ଭାଇରାଲ ହେଇଥିଲା ଡିଜାଇନଟେ, ତ କାଲି ଭିଡିଓ ଛାଡ଼ଲା ମାତ୍ରକେ ଏଟାକେ ତାରମାନେ ଭିଡିଓ ଛାଡ଼ଲା ବେଲେ ହିଁ ବୁକିଂ କରୁଥିଲେ, ହେତ୍କିରେ ତାରମାନେ ଏଟା ତିନ୍ ପିସ୍ ହେଇଛେ। ଆଉ ସେଟା କିଏ କିଏ ବୁକିଂ କରି ସାରବେନ ତ ଗଲା କାଲି ଭିଡିଓରେ, ତ କିଏ ଜାନେ ସେଟା। ଆଉ ଆପଣ ଯଦି ଥିବା ବେଲେ ଫିର୍ ବି ଟ୍ରାଏ କରିଦେବେ, ଯାହାକୁ ପସନ୍ଦ ଲାଗବା। ଏଟା ମାନେ ଦେଖୁନ୍ କେତେ ସାରା କଲେକ୍ସନ ଲଗେଇଛନ୍, ଇହାନି ସବୁ ଗୁଟ ଗୁଟ ଦେଖମା। ଦେଖୁନ୍ ପାଟ ଶାଢ଼ୀ, ଇଆଡ଼େ ଯେ ଡବଲ ବର୍ଡର, ଟ୍ରିପଲ ବର୍ଡର, ସବୁ ପ୍ରକାର ଶାଢ଼ୀ ଇହାନି ଦେଖମା। ତ ଦାଦା, ଗୁଲଶନ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲକେ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ଗୁଲଶନ ମେହେର। ଆଉ ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ଡିଷ୍ଟ୍ରିକ୍ଟଟା ବରଗଡ଼। ଡିଷ୍ଟ୍ରିକ୍ଟଟା ବରଗଡ଼। ବହୁତ ଲୋକ୍ ପଚରାସନ୍, ଗାଁଟା କେନ ଅଛେ, ଗାଁଟା କେନ ଅଛେ ବୋଲି। ଲେକିନ୍ ଆମର୍ ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼। ପ୍ରପର ଆଡ୍ରେସଟା ଦିଆ ହେଇଛେ। ପ୍ରପର ଆଡ୍ରେସଟା ବି ଦେଖି ପାରୁଥିବେ। ଦେଖୁନ୍, ଯେନ୍ ମାନେ ଓଡ଼ିଆ ବୁଝସନ୍, ହଁ, ତାକର୍ ଲାଗି ପ୍ରପର ଆଡ୍ରେସ ଦିଆ ହେଇଛେ, ସମ୍ବଲପୁରୀ ଶାଢ଼ୀ ଦୁକାନର ନାଁ। ଆମେ ତ କାଲିକା ଯେନ୍ଟା ଆମର୍ ସମ୍ବଲପୁରୀ ଶାଢ଼ୀ ଦେଖେଇଥିଲା, ଆମେ କମ୍ କମ୍ ରେଟ୍‌ରେ ଆମେ ଜଷ୍ଟ 10-15 ମିନିଟ୍‌ର ଭିଡିଓ କରି କରି ଆମେ ଛାଡ଼ି ଦେଇଥିଲା। ହଁ। କିଛି ପ୍ରୋବ୍ଲେମ୍ ଥିଲା ବୋଲି ଆମେ ଟାଇମିଂ ଟିକେ ଅପ୍ ଡାଉନ୍ ଟାଇମିଂ ଟିକେ ଚେଞ୍ଜ ବି ହେଇଥିଲା। ହଁ। ଆଉ ଯେନ୍ଟା ବି ଆମେ ଦେଖେଇ ନା ପାରିଥିଲା, ହଁ, ଆମେ ପାଟ ଶାଢ଼ୀ ଯେନ୍ ଆଜି ଦେଖାମା, ତାର୍ ସାଙ୍ଗେ ଆମେ କଟନ ଶାଢ଼ୀକେ ବି ଦେଖେଇଦେମା, ଯେନ୍ଟା ଦେଖେଇ ନା ପାରି ଆମେ ସେଟା ଦେଖେଇଦେମା, ଯେନ୍ଟା କି ଆମେ ନୂଆଖାଇ ଲାଗି ଆଣିଛୁ, ପୁରା ନୂଆ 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 ସ୍ପେଶାଲ କଲେକ୍ସନ। ବାଛି ବାଛି ଯେନ୍ଟା ଆଣିଛୁ, ହେଟା ହିଁ ଆମେ ଆଜି ଦେଖେଇଦେମା। ଦେଖ। ଆମେ ଆଜି ପାଟ ଶାଢ଼ୀ କହୁଛେ, ଆମର ସମ୍ବଲପୁରୀ ଶାଢ଼ୀକେ ପହଲା ଦେଖିଦେମା, ତାପରେ ଆମର ପାଟ ଶାଢ଼ୀ ଆମେ ପଛେ ଦେଖମା। ଆଉ ଏଇଟା ତ ଯେନ୍ ମାନେ ଦେଖାବା ତ ଦେଖବା, ଯେନ୍ ଘିନବାର ବ୍ୟବସ୍ଥା କାଣା କରୁଛନ୍, କେନ୍ତେ କେନ୍ତେ ଘିନି ଆଉ ଯେନ୍ ମାନେ ଘିନବାରଟା କହୁଛନ୍, ଆମର ପାଖର ଆଖର ଗାଁ ବାଲେ ତ ପଲେଇ ଆଉଛନ୍, ଅଟୋମେଟିକ ପଲେଇ ଆଉଛନ୍ ଗାଁ। ଆଉ ଦୁରିଆର ବି ଯେନ୍ ମାନେ ଆଇବେ। ଦୁରିଆରଟା ବି ଆଉଛନ୍, ବହୁତ ଲୋକ୍ ଆଉଛନ୍, ଦୁରିଆରଟା ବି ପଛରେ ପଛରେ ପଲେଇ ଆଉଛନ୍। ହଁ। ଆଉ ଯଦି ବି ଅନଲାଇନ ନେବାର୍ ଲାଗି ଚାହୁଁଛନ୍ ବେଲେ ଆପଣ ସ୍କ୍ରିନଶଟ ନେବେ, ହଁ, ଭିଡିଓର ଯେନ୍ଟା ଫଟୋ ମାନେ ଯେନ୍ ଶାଢ଼ୀଟା ଯେନ୍ ଶାଢ଼ୀଟା ପସନ୍ଦ ଆସଲା ସେଟା ସ୍କ୍ରିନଶଟ ନେଇକରି ପଠାବେ। ହଁ। ଆଉ ସେ ଶାଢ଼ୀଟେ ଯଦି ଷ୍ଟକ୍ ଥିବା ବେଲେ ଆମେ ଅଛେ ବୋଲି କହିଦେମୁ। ପେମେଣ୍ଟ କରବେ? ପେମେଣ୍ଟ ଆପଣଙ୍କୁ ପହଲା କରବାର୍ ଲାଗି ପଡ଼ବା। ପେମେଣ୍ଟ କରି ଯେନ୍ଟା କି ପେମେଣ୍ଟ ଆପଣ କରବେ ବେଲେ ଆମେ ଇନ୍ସୁରାନ୍ସ ସହିତ ହିଁ ଆପଣଙ୍କର ନିକେ ଆମେ ପଠାମୁ। ଡେର୍ ନାଇଁ କରୁ, ଜଲଦି ଜଲଦି ସବୁ ଦେଖମା। ଆଜି ଜଲଦି ଜଲଦି ଦେଖିଦେମୁ। ଏ ଦେଖ। ଭିଡିଓଟା ଟିକେ ଲମ୍ବା ହେବା, ସେଥିଲାଗି ବୋଲେ ଟିକେ ଭିଡିଓ, ହଁ, ଭିଡିଓ ଲମ୍ବା ହେବା। ପେସେନ୍ସ ନେଇକି ଦେଖିବେ। ଆଜକା କଟନ ଆଉ ପ୍ଲସ୍ ପାଟ ଶାଢ଼ୀ ବି ଦେଖା ହେବା। ଡବଲ ଧଡ଼ିରେ। ଡବଲ ଧଡ଼ିରେ। କେନ୍ତା ଦିଛେ ଦେଖୁନ୍ ଶାଢ଼ୀଟା। ଏ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଏଟା ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ଦେଖୁନ୍ କେନ୍ତା ଅଛେ। ଖାସିୟତ ଅଛେ ପୁରା ଏଟା। ହଁ। ଆଉ ତାର ବଡି ଦେଖମା। ତାର ବଡିଟା ଦେଖୁନ୍। ଗର୍ଜିୟସ୍ ଦିଶୁଛେ ଦେଖୁନ୍। ଅଛି। ବହୁତ ବଢିଆ ଲାଗୁଛେ। ତାର ରେଟ୍ ଅଛେ 6500 ଟଙ୍କା। 6500? 6500। ମୁଇଁ 7000 ଉପରେ କହେବି କେଁ ବୋଲତେ। 6500। ଏ ଖାଲି ଆଞ୍ଚଲ ଲାଗି 500 ଟଙ୍କା ଅତକା। ଏଟା ଏ ଆଞ୍ଚଲ ଲାଗି ବୋଲି ଖାଲି ଦେଖୁନ୍। ଗର୍ଜିୟସ୍। ଏ ଆଞ୍ଚଲ ଲାଗି ଖାଲି 500 ଟଙ୍କା ଅତକା। ତାରପରେ ଦେଖମା। ତାପରେ ଆମେ ଦେଖମା। ଆପଣମାନେ ଯେନ୍ମାନେ ବୁକିଂ କରବାର୍ ଲାଗି ଚାହୁଁଛନ୍, ଇତାର ଫଟୋ ମାଗଲେ ବି ଦାଦା ପଠେଇଦେବେ। ଏ ଦେଖୁନ୍, ଆଉ ଗୁଟେ ବି। ସପ୍ଟା ଅଛି ଦେଖୁନ୍ ତଲେ। ସପ୍ଟା ଅଛି। ଚାର୍ ଲାଇନ୍ ଅଛି ଦେଖୁନ୍, ଛୋଟ ଛୋଟଟା କେତେ ବଢିଆ ଦିଶୁଛେ। ଏଟା, ଏ ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍, ତାର ଆଞ୍ଚଲ ଦେଖୁନ୍, କେନ୍ତା ଅଛି, ହାତୀ ଅଛି, ଗଛ ଅଛି, ସବୁ ଅଛି। ସବୁ ଅଛି। ହଂସ ହଂସା ସବୁ ଅଛି। ଏ ଦେଖୁନ୍। ତାର ବଡିଟା ଦେଖୁନ୍। ଚାର୍ ଲାଇନ ସପ୍ଟା ବିଲ୍ ଅଛେ ତଲେ। ଚାର୍ ଲାଇନ ସପ୍ଟା ବିଲ୍ ଅଛେ, ହେଲା। ଏ ଦେଖୁନ୍, ଏ ତାର ବ୍ଲାଉଜ ପିସ୍‌ଟା ଦେଖୁନ୍। ଏ ଦେଖୁନ୍। ତାର ବ୍ଲାଉଜ ପିସ୍‌ରେ ୱାର୍କ। ୱାର୍କ ବାଲା। ଆମେ ଆଜି ୱାର୍କ ବାଲା ବେଶୀ କରି ଆମେ ବେଶୀ ଯେନ୍ଟା ବହୁତ ଡିମାଣ୍ଡିଂ ଅଛେ। ହଁ, ଯେନ୍ଟା ଜହ ଚଲୁଛେ, ସେଟା ହିଁ ଦେଖାମା। ଏଟାର ଦାମ କାଣା ଆସବା? 10,200। 10,200 ଟଙ୍କାରେ ଆପଣ ଘିନି ପାରବେ। 10,200 ଆସବା। ଏ ଦେଖୁନ୍, ଏ ଶାଢ଼ୀ ନା ଆସୁଥିଲା, ଏ ଶାଢ଼ୀ ଫିର୍ ଆସଲା ଏଟା। ଡିମାଣ୍ଡ କଲେ ଯେ ଫିର୍ ଆସିଛି। ଫିର୍ ଆସିଛେ ଏ ଶାଢ଼ୀଟା। ଏ ଦେଖୁନ୍। ତିନ୍ ଲାଇନ ସପ୍ଟା ଅଛେ, ଦେଖୁନ୍ ତାର ଆଁଚଲ। ଏଟା ତାର ଆଁଚଲ। ଏଟା ଡବଲ କଲରର ଶାଢ଼ୀ, ଗୁଟେ ସାଇଡ୍ ଗୁଟେ କଲର ଦିଶବା। ଏଟାର ଦାମ? 7,500 ଟଙ୍କା। 7,500 ଟଙ୍କା। ଏଟାର ପ୍ଲେନ୍ ଧଡ଼ି ଆସବା। ପ୍ଲେନ୍ ଧଡ଼ି ଆସବା ଏଟା। ଏ ଧଡ଼ି କହୁଛେ, ଆମର ବ୍ଲାଉଜ ବ୍ଲାଉଜ ପିସ୍‌ଟା ପ୍ଲେନ୍ ଆସବା। ଏ ଦେଖୁନ୍, ଆଉ ଗୁଟେ। ସିଙ୍ଗଲ ସପ୍ଟା ଅଛେ ଦେଖୁନ୍, ମାଛ ଧଡ଼ିରେ କେତେ ବଢ଼ିଆ ଦିଶୁଛେ ଦେଖୁନ୍। ମାଛ ଧଡ଼ି ଗୁଟେ ଅଛେ, ସୁପାରୀ ଧଡ଼ି ଗୁଟେ ଅଛେ। ଦେଖୁନ୍, ଏଟା ହେଲା ତାର ଆଁଚଲ। ମାଛ ପଟେ ତାର ସୁପାରୀ ଫୁଲ ଗୁଟେ ହେନ୍ତା ଅଛେ। ଦେଖୁନ୍, ପାଖୁ ଦେଖେଇଦେଲେ ଆପଣ ଜାନି ପାରବେ। ହଁ, ପାଖୁ ଦେଖେଇ ଦଉନ୍ ଯେ ଜାନି ପାରବେ। ଏଟାର ଦାମଟା କାଣା ଆସବା ଦାଦା? 7,500। 7,500 ଟଙ୍କା। ଦେଖୁନ୍ କେନ୍ତା କ୍ୱାଲିଟି ପାଇବେ, କଲର ବି ବହୁତ ବଢ଼ିଆ ଦିଶୁଛେ। ବୁକିଂ କରବାର ଲାଗି ଚାହୁଁଛନ୍ ବେଲେ ସ୍କ୍ରିନଶଟ ଯେନ୍ କରବେ ଆର୍ ନମ୍ବରକେ ପଠାଉନ୍ ଆର୍ ବୁକିଂ କରୁନ୍। ଏ ଦେଖୁନ୍ ନା ଗୁଟେ। ଏଟା ହେଲା ଦେଖୁନ୍ ତାର ଆଁଚଲ। ଆଁଚଲ ମାନେ ଦେଖୁନ୍ କେନ୍ତା କେନ୍ତା ଆସବା ଯେ। ଆର୍ ତାର ବଡିଟା ଦେଖୁନ୍, ଗର୍ଜିୟସ୍ ଦିଶୁଛେ ଏଟା ହେଲା। ଇତାର ଏ ଦେଖୁନ୍, ଇତାର ବ୍ଲାଉଜ ପିସ୍। ଇତାର ବ୍ଲାଉଜ ପିସ୍‌ରେ ବି ୱାର୍କ ଅଛେ। ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ବାଲା ଆଜି ଆମେ ବହୁତ ଏକ୍ସେଲେଣ୍ଟ ଅଛେ। ଇତାର ଦାମ କାଣା ଆସବା ଦାଦା? 10,000 ଟଙ୍କା। 10,000 ଟଙ୍କା। ଦେଖୁନ୍, ହେଭି ୱାର୍କ ବାଲା ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ। ଏତାର ସପ୍ଟା ଟିକେ ଦେଖୁନ୍ କେନ୍ତା ହେଇଯାଇଛେ। ସପ୍ଟା ଦେଖୁନ୍, ଏଟା ତଲ୍ ସାଇଡ୍ ପଡବା, ହେ ସପ୍ଟାଟା। ତାପରେ ନର୍ତ୍ତକୀ ବିଲ୍ ଅଛେ। ନର୍ତ୍ତକୀ ଅଛେ, କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍, ତାର ଆଁଚଲ। ଶାଢ଼ୀ କେନ୍ତା ଦିଶୁଛେ। ପୁରା କଲର ବହୁତ ସଫା ଲାଗୁଛେ, କାମ ବି ବହୁତ ସଫା ଲାଗୁଛେ ପୁରା ଦେଖୁନ୍। ଫିନିସିଂ ବାଲା ଯେନ୍ଟା ତା ଶାଢ଼ୀ ଯେନ୍ କହୁଛନ୍ ଦେଖୁନ୍। 8,000 ଟଙ୍କା ତାର ଦାମ। 8,000 ଟଙ୍କାରେ ଘିନି ପାରବେ। 8,000 ଟଙ୍କା। ଏ ଦେଖୁନ୍, ପ୍ଲସ୍। ପ୍ଲସ୍ ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍, ୱାର୍କ ଦେଖିକରି ଖୁଶ ହେଇଯିବେ ପୁରା। ଶାଢ଼ୀଟା ଯେ ନେବା ଏକା ତାହାକେ ପୋଷାବା ଏକା। ଏକ୍ସେଲେଣ୍ଟ କ୍ୱାଲିଟି, ଏକ୍ସେଲେଣ୍ଟ ପ୍ରାଇସ୍‌ରେ ଆପଣ ଘିନି ପାରବେ ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ। ଯେନ୍ ମାନେ ବୁକିଂ କରବାର ଲାଗି ଚାହୁଁଛନ୍, ଜଲଦି ବୁକିଂ କରୁନ୍, ନାଇଁ ତ ପିସ୍‌ଟା ଦେଖଲା ମାତ୍ରକେ ହିଁ ଆଉଟ ଅଫ୍ ଷ୍ଟକ୍ ହେଇଯିବା। ଯାହାର ଆଗ ତାହାର ପାଖକେ ଦାଦା ଏଟା। ଏଟା ଦେଖୁନ୍ ଆଁଚଲ। ତାର ଆଁଚଲଟା ଏଇଟା। ଆଁଚଲ ବି ବଢ଼ିଆ ଡିଜାଇନ ଅଛେ। ଏ ଦେଖୁନ୍। ବଡିଟା ବି ଫୁଲ ବଡିଟା। ଏଟା ମାଛ ବାଲା। ହେଲା? ହଁ। ପ୍ଲେନ୍ ବ୍ଲାଉଜ ପିସ୍ ଅଛେ। 7,500 ଟଙ୍କା। 7,500 ଟଙ୍କା ପଡବା। ଦେଖୁନ୍, ଏଟା ବି ବହୁତ ବଢ଼ିଆ ଲାଗୁଛେ। ଆଜିର ଖାଲି ହେଭି ୱାର୍କ ବାଲା ପୁରା କଲେକ୍ସନ ଦେଖାବା, ନୂଆଖାଇ ସ୍ପେଶାଲ। କେନ୍ତା କେନ୍ତା ଶାଢ଼ୀ ମାନେ ଖାଲି ଦେଖୁନ୍, ଏଟା ନୂଆଖାଇ ଖାଲି ସ୍ପେଶାଲ ଅନା ହେଇଛେ, ଦେଖୁନ୍। ଏଟା ହେଲା ତାର ଆଁଚଲ। ତାର ଆଁଚଲଟା। ଆର୍ ତାର ବଡିଟା ଦେଖୁନ୍, ଜବରଦସ୍ତ ଦିଶୁଛେ। ତାର ବଡିଟା। ଏଟାର ଦାମ କାଣା ଆସବା? ଏ ଦେଖୁନ୍, ଏତାର। ଏଟା ବି ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ବହୁତ ବଢ଼ିଆ ଲାଗୁଛେ। ଚନ୍ଦନ କଲରର ବଢ଼ିଆ ଦିଶୁଛେ। କାଣା ଆସବା ଦାଦା? ଏତାର ଦାମଟା ଆସବା 8,800 ଟଙ୍କା। 8,800 ଟଙ୍କାରେ ଏଟା ଘିନି ପାରବେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଜବରଦସ୍ତ କଲେକ୍ସନ। ଏ ଦେଖୁନ୍। ଏଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। କେତେ କାମ ହେଇଛେ ଦେଖୁନ୍। ପୁରା କେନ୍ତା କଲର ଦେଖୁନ୍ କେନ୍ତା ଦିଶୁଛେ। ଆର୍ କଲର ବି କେନ୍ତା ହେଇଛେ। ଏତାର ଆଁଚଲଟା ଦେଖୁନ୍ ଏଟା। ଆଁଚଲଟା ଦେଖୁନ୍। ଇତାର ଧଡ଼ିକେ ଟିକେ ଦେଖେଇ ଦଉନ୍ କେନ୍ତା ଅଛେ ଯେ। ପୁରା ଧଡ଼ି। ଫୁଲ ଧଡ଼ି ହେ, ଲେକିନ୍ ଧଡ଼ିଟା ଦେଖୁନ୍। ପୁରା ଚେପ୍ଟା ଚେପ୍ଟା ଗୁଟେ ନୂଆ ଷ୍ଟାଇଲର। ହଁ, ନୂଆ ଷ୍ଟାଇଲର ମଝି ଦୁଇ ଲାଇନ। ଆର୍ ଧଡ଼ି ଭିତରେ ବି ଆମର ବାନ୍ଧ ଟିକେ ଟିକେ ଅଛେ। ଦେଖୁନ୍। ବହୁତ ପୁରା ଗୁଟେ ୟୁନିକ୍ ଷ୍ଟାଇଲ ଅଛେ। ଇତାର ଦାମ କାଣା ଆସବା ଦାଦା? ଇତାର ଦାମ 8,800 ଆସବା। ଇତାର ଦାମ ବି, ଲେକିନ୍ ଇତାର ଆମର ବ୍ଲାଉଜ ପିସ୍ କାମ ନା ଆସେ। କାମ ନା ଆସେ, ଏଟା ପ୍ଲେନ୍ ଆସବା। ପ୍ଲେନ୍ ଆସବା। ପ୍ଲେନ୍ ଆସବା। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ଅର୍ଡର କରୁନ୍। ଆଉ ଗୁଟେ ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍। ରାମା green colour. Rama green double. 8,000 ଟଙ୍କା। 8,000 ଟଙ୍କା ପଡବା। ହଁ, 8,000 ଟଙ୍କା। ଆମେ ଯେନ୍ଥିରର ବ୍ଲାଉଜ ପିସ୍ କାମ ବାଲେ, ସେଥିରେ ଆମେ ବ୍ଲାଉଜ ପିସ୍‌କେ ଦେଖେଇ ଦଉଛୁ। ଯେନ୍ଥିରେ ନାଇଁ ନ, ସେଥିରଟା ଆମେ ନାଇଁ ଦେଖାବାର। ଏ ଦେଖୁନ୍, ଆଉ ଗୁଟେ ବି କେନ୍ତା ଡିଜାଇନ ମାନେ ଦେଖୁନ୍। ଏଟା ସପ୍ଟା ଗୁଟେ ଅକଲିଆ ଷ୍ଟାଇଲରେ ଅଛେ। ହଁ, ଅକଲିଆ ଷ୍ଟାଇଲରେ ଅଛେ, ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ହେଲା, ତାର ଆଁଚଲଟା। ତାର ବଡିଟା ଦେଖୁନ୍। ତାର ବଡିଟା ଦେଖୁନ୍। ଗର୍ଜିୟସ୍ ଦିଶୁଛେ ଏଟା। ବଡିଟା। ଏ ଦେଖୁନ୍। ଏଥି ବି ବ୍ଲାଉଜ ପିସ୍‌ର ୱାର୍କ। ୱାର୍କ, ଏ ଦେଖୁନ୍। ବ୍ଲାଉଜ ପିସ୍‌ର ୱାର୍କ ସବୁ ପୁରା ଇନ ହିଁ ମିଲବା ଭାଇ, ଲାଗ୍ସି ନ ଯେତ୍କି ଷ୍ଟକ୍ ପୁରା ଗୁଲଶନ ଦାଦା ନୁ ଅଛି ଯେ। ତାର ଦାମ 10,200। 10,200 ଟଙ୍କା ଦେଖୁନ୍। ଆଜିକା ନୂଆଖାଇ ସ୍ପେଶାଲ କଲେକ୍ସନ ଦେଖୁଛେଁ, ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ। ଆପଣମାନେ ଏଟା ଘରକେ ଆସିକରି ଘିନି ପାରବେ। ଆର୍ ଅନଲାଇନ ବି ମଗାଲେ ଆପଣ ଯେନ ଥିଲେ ବି ପୋଷ୍ଟ ଅଫିସ ମାଧ୍ୟମରେ ଆପଣଙ୍କୁ ପଠେଇ ଦେସନ୍। ଦେଖୁନ୍, ମଜୁର ଆଁଚଲ ଅଛି। ମଜୁର ଆଁଚଲ। ବଡିଟା ଦେଖୁନ୍। ବଡି। ଏଟା ବି ଫୁଲ ବଡି ପିଙ୍କ କଲର ଆଉ ମେହେନ୍ଦି କଲରରେ ଅଛି। ହେଲା, ଏତାର ଦାମ ହଉଛେ 9,000 ଟଙ୍କା। 9,000 ଟଙ୍କା। ଏ ଦେଖୁନ୍। ଇତାର ଆଞ୍ଚଲରେ ବି ୱାର୍କ। ଇତାର ଆଞ୍ଚଲରେ ଭିଲ୍ ୱାର୍କ। ଆଉ ଗୁଟେ ଭିଲ୍ ଆଞ୍ଚଲ ବେଲି ନା, ବ୍ଲାଉଜରେ। ହଁ, ବ୍ଲାଉଜରେ। ଆଉ ଗୁଟେ ଭିଲ୍ ଇତାର କଲର ଅଛେ, ମୁଇଁ ଦେଖେଇ ଦଉଛେ। ହଁ, ଇତାର ଆଉ ଗୁଟେ କଲର ବି ଅଛେ। ଇତାର ଆଉ ଗୁଟେ ଭିଲ୍ କଲର ପାଇଯିବେ, ଏ ଦେଖୁନ୍। ପର୍ପଲ କଲର ଅଛେ। ହଁ, ଏ ଦେଖୁନ୍, ଇତାର ଆଉ ଗୁଟେ କଲରରେ ଭିଲ୍। ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ହଁ, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ସେ କଲର ଆରାମ ସେ ନେଇ ପାରବେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ ଡିଜାଇନ। କେନ୍ତା କେନ୍ତା ଡିଜାଇନ ମାନେ ହେଇଛେ ଦେଖୁନ୍। ସପ୍ଟା ଦେଖୁନ୍, ଷ୍ଟାର ସପ୍ଟା। ଏ ଦେଖୁନ୍। ଏଇଟା ହେଲା ଦେଖୁନ୍ ତାର ଆଞ୍ଚଲ। ଏଇଟା ତାର ଆଞ୍ଚଲଟା। ଏ ତାର ବଡିଟା। ତାର ଫୁଲ ବଡିଟା ଦେଖୁନ୍ କେନ୍ତା ଦିଶୁଛେ। ଜବରଦସ୍ତ ଦିଶୁଛେ। 8500 ଟଙ୍କା। 8500 ଟଙ୍କାରେ ଆପଣ ଏଟା ଘିନି ପାରବେ। ଦେଖୁଛେଁ, ରେମଣ୍ଡା ଗୁଲସନ ମେହେର ଦାଦା ଗୋଟେ ବହୁତ ଫେମସ ସମ୍ବଲପୁରୀ ଶାଢ଼ୀ ବେପାରୀ ଆମର ରେମଣ୍ଡା ଗାଁର। ଏଟା ଦେଖୁନ୍, ଡବଲ ସପ୍ଟା, ଏଟା ହେଲା ତାର ଆଞ୍ଚଲ। ଦେଖୁନ୍ କେନ୍ତା ଅଛେ, ସବୁନୁ ଅଲଗା। ଅଲଗା ଅଛେ ସବୁନୁ। ଆର ତାର ବଡିଟା ବି ଦେଖୁନ୍। 7700 ଟଙ୍କା। 7700 ଟଙ୍କାରେ ପାଇପାରବେ। ଦେଖୁନ୍, ଡବଲ ସପ୍ଟା ଅଛେ, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଏ ଦେଖୁନ୍, ଆଉ ଗୋଟେ। 7500। 7500 ଟଙ୍କା ପଡ଼ବା ଏଟା। ଦେଖୁନ୍, ଏଟା ତାର ଆଞ୍ଚଲ। ଆର ତାର ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍ ଇ ଶାଢ଼ୀଟା। ବ୍ଲାଉଜ ପିସ୍ କାମ ବାଲା ତ ବହୁତ ଅଛେ। ଆଜକା ବ୍ଲାଉଜ ପିସ୍ ବି କାମ ବାଲାଟା ଦେଖାବାର ଲାଗି ବି ତାପରେ ବନ୍ଦ କରବାର ପଡ଼ବା। ହଁ। ବାକି ଶାଢ଼ୀ ଦେଖାବାର ଲାଗି। ଏ ଦେଖୁନ୍, କେନ୍ତା କେନ୍ତା ଡିଜାଇନ ମାନେ ଅଛେ ଯେ। ଏଟା ବି ଦେଖୁନ୍, ମଝିନୁ ସପ୍ଟା କେନ୍ତା କେଡ଼େ କେଡ଼େ ଡିଜାଇନ ଯେ। ଏ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ତାର ଆଞ୍ଚଲଟା। କଲର ବି ତାର ବଢ଼ିଆ ଲାଗୁଛେ, ପର୍ପଲ କଲର। ହଁ, ପର୍ପଲ କଲର ଆଉ ପିଙ୍କ କଲରରେ ଅଛେ। ଏଟା 10,300 ଟଙ୍କା। 10,000, ହେଭି ୱାର୍କ ବାଲା। ହେଭି ୱାର୍କ ବାଲା। ଏ ଦେଖୁନ୍, ଏ ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ବି ପୁରା ହେଭି ୱାର୍କ। କେନ୍ତା ଗୁଟେ ଆଞ୍ଚଲଟିଆ ପଡ଼ିଛେ କହେବେ। ଆଞ୍ଚଲ ବରାବର କାମ ହେଇଛେ। ପୁରା ଆଞ୍ଚଲ ବରାବର କାମ ହେଇଛେ। ଏତାର ଦାମ 10,300। 10,300। ତାରପରେ ପରେ ଦେଖମା। ତାପରେ ଏତି ତ ଆଜକା ଦାଦା ଆମର ସବୁ ଟାଇମଟା ଏତି ଯିବାନ ପାଇଲା ବ୍ଲାଉଜ ପିସ୍ ୱାର୍କ ବାଲା। ହଁ, କାଁ କର୍ମା, ଏ ଦେଖ। ସେଥିଲାଗି ବୋଲେ ଆଜ ଆପଣ ଟିକେ ପେସେନ୍ସରେ ଦେଖୁନ୍, ଆଜ ଭିଡିଓଟା ଟିକେ ଲମ୍ବା ହେବା। ହଁ, ଆଜ ଭିଡିଓଟା ଟିକେ ଲମ୍ବା ହେବା। ଲେକିନ୍ କ୍ୱାଲିଟି ବାଲା ସବୁ ଶାଢ଼ୀ ଦେଖି ପାରବେ। ଏଟା ହେଲା ତାର ଆଞ୍ଚଲ ମାନେ ପଡ଼ିଛେ ଦେଖୁନ୍। ହାତୀ, ହରିଣ, ହଂସ ସବୁ ଅଛେ। ଆର ତାର ବଡିଟା ଦେଖୁନ୍। ତାର ବଡିଟା ଦେଖୁନ୍। ଜବରଦସ୍ତ ହେଲା। ଏଥି ବି ବ୍ଲାଉଜ ପିସ୍ ୱାର୍କ। ଏ ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ୱାର୍କ। ଇତାର ଦାମ କାଣା ଆସବା? ମାନେ ଇତାର ଦାମ କାଣା ଆସବା ତ? 9200। 9200 ଟଙ୍କାରେ ଘିନି ପାରବେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଏଇଟା ବି ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେନ୍ତା କେନ୍ତା ଶାଢ଼ୀ ମାନେ ଆଇଛେ ଦେଖୁନ୍। ଆଞ୍ଚଲ ଏଇଟା ଦେଖୁନ୍। ଆର ଯେନ୍ଥି ବ୍ଲାଉଜ ପିସ୍ ୱାର୍କ ବାଲା ଅଛେ, ଆମେ ସେଥିରଟା ଦେଖେଇ ଦଉଛୁ। ଦେଖେଇ ଦଉଛେ। ଦେଖେଇ ଦଉଛୁ। ଏଇଟା 8500 ଟଙ୍କା। 8500 ଟଙ୍କା ଆସବା। ଏଇଟା ନା, ଖାଲି ମାଛ ଧଡ଼ିଟା ଯିବା ଏଥି। ହଁ। Blouse piece work. ଏ ଦେଖୁନ୍, ଆଉ ଗୁଟେ। ଏଟା ପାନପତର ସପ୍ଟା ଦେଖୁନ୍। ତିନ୍ ଲାଇନ୍ ଅଛେ। ହଁ। କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍। ଆର ଶାଢ଼ୀ ମାନେ ଯେନ୍ ଯିଏ ବି ଘିନବା ପୁରା ଖୁଶ ହେଇଯିବା ବୋଲ ତ। ଏଟା ଦେଖୁନ୍ ତାର ଆଞ୍ଚଲ। ଫୁଲ ବଡିଟା। ଫୁଲ ବଡି ଦେଖୁନ୍। 9000 ଟଙ୍କା। 9000 ଟଙ୍କା ଦେଖୁନ୍, ତିନ୍ ଲାଇନ୍ ପାନପତର ସପ୍ଟା। ଏ ଦେଖୁନ୍। ଏଇଟା ବି ଦେଖୁନ୍, ତିନ୍ ଲାଇନ୍ ସପ୍ଟା ଅଛେ। ଆମେ ଏଟା ଚାର୍ ଲାଇନ୍ ସପ୍ଟାର ବାଲାର ବ୍ଲାଉଜ ପିସ୍ ୱାର୍କ ବାଲା ଦେଖେଇଥିଲା। 2 ନମ୍ବର ସେଟା ଦେଖିଲା, ଏଟା ତାର ଆଞ୍ଚଲ। ଏ ଦେଖୁନ୍। ଏଟା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 8000 ଟଙ୍କା। 8000 ଟଙ୍କାରେ ଆପଣ ଦେଖି ପାରବେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। ଆଉ ଗୁଟେ ଦେଖୁନ୍। ସପ୍ଟା ଡିଜାଇନ ଅଛେ। ହଁ, 7500 ଟଙ୍କା। ଏଟା ହେଲା ତାର ଆଞ୍ଚଲ। ଏ ଦେଖୁନ୍। ତାର ବଡିଟା ବି ଦେଖୁନ୍। ବଡିଟା ଦେଖୁନ୍। 7500 ଟଙ୍କା। 7500 ଟଙ୍କା। କେନ୍ତା ଦିଶୁଛେ ଦେଖୁନ୍, କେତେ ସଫା ଦିଶୁଛେ ଶାଢ଼ୀଟା ଦେଖୁନ୍, 7500 ଟଙ୍କା ଘିନି ପାରବେ। ଏଇଟା ଦେଖା ହେଇଛେ କେଁ? ଏଟା ତାର ଡବଲ ପିସ୍ ହେ, ତାକୁ ଯାହାକେ ପସନ୍ଦ ଲାଗବା ଏଇଟା ବି ଅର୍ଡର କରି ପାରବେ। ତାଜମହଲ ଡିଜାଇନ ଦେଖୁନ୍, କେନ୍ତା ସପ୍ଟା ହେଇଛେ ଦେଖୁନ୍। ଡବଲ କୁଠି କାମ ଉପରେ ସପ୍ଟା ହେଇଛେ। ଆଉ ତାର ଧଡ଼ି ମାନେ ବି ପୁରା ଗୁଟେ ଅଲଗା ଟାଇପର ଅଛେ। ଏଇଟା ତାର ଆଞ୍ଚଲ। ତାର ଆଞ୍ଚଲଟା। ଆଉ ଫୁଲ ବଡିଟା ଦେଖୁନ୍। କେନ୍ତା କଲର ବି ଦେଖୁନ୍, ନୂଆ କଲରଟେ ବି। କଲର ବି କେନ୍ତା। 8000 ଟଙ୍କା। 8000 ଟଙ୍କାରେ ଏଟା ଘିନି ପାରବେ ଦେଖୁନ୍। ତାରପରେ ଦେଖମା। ଏଟା ବି ଡବଲ ଦେଖା ହେଲା କେଁ? ହଁ, ଏଟା ବି ଡବଲ ଦେଖା ହେଲା। କେନ୍ଟା ବି ଦାଦା ବି ଜାନି ନା ପାରବା କେତେ ଅଛେ। ବହୁତଟି ଶାଢ଼ୀ ଡବଲ ଟ୍ରିପଲ ଲେଖା ପଲେଇ ଆଇଛେ। ଏ ଦେଖୁନ୍ ଆଉ ଗୁଟେ। ଏଟା ବି ବହୁତ ହି ଡବଲ ମିତାଲ ଲାଗଲା ନ। ନୁହେଁ ସେଟା। ଏଟା ଦେଖୁନ୍ ତାର ଆଞ୍ଚଲ। ଆଉ ବଡିରେ ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏ ଦେଖୁନ୍। ଏଟା ଦାମ କାଣା ଆସବା? 7200 ଆସବା। 7200 ଟଙ୍କା ଆସବା। ଫେର୍ ଇହାନି ଦେଖମା, ଇହାନି ପାଟ ଶାଢ଼ୀ ଦେଖମା ନା ଦାଦା? ହଁ, ପାଟ ଶାଢ଼ୀ ଦେଖମା, ପାଟ ଶାଢ଼ୀ ଦେଖମା, ଅରିଜିନାଲରେ ଆଜି ଆମେ ଷ୍ଟାର୍ଟ କରମା। ଦୁନୋ ବିନା ଡେରି କରି ଆମେ ଅରିଜିନାଲରେ ଆଜି ଷ୍ଟାର୍ଟ କରମା। ପାଟର ଦିନରେ ବି ଆମେ କଟନ ଶାଢ଼ୀ କେତେଟା ଦେଖେଇଦେଲା ବି। ହଁ, ପାଟର ଦିନ ଥି ଆମେ କଟନ ଶାଢ଼ୀ ଦେଖେଇଦେଲା। କାଏଁ ବେଲେ ଟାଇମିଂ ଟିକେ ଇଆଡ଼ ସିଆଡ଼ ହେଇଥିଲା ବୋଲି, ସେଥିଲାଗି ବୋଲି ଗୁଟେ ଯୋଡ଼େ ଭିଡ଼ିଓ ଯେନ୍ତା ହେବା, ବାକି ଫେର୍ ନେକ୍ସଟ ସପ୍ତାହ ନୁ ଫେର୍ ଯେନ୍ତା ଚାଲସି ଏନ୍ତା ହିଁ ଚାଲବା। ଏ ଦେଖ। 14,000 ଏଇଟା। 14,000 ଟଙ୍କା ଅରିଜିନାଲ ପାଟ। ଅରିଜିନାଲ ପାଟ ଏଇଟା। କେତେ ସାଇନିଂ ଆଉଛେ ଦେଖୁନ୍। ଏ ଦେଖୁନ୍, ହାଫ ଟିସୁ। ଆମେ ଆଜି ମିଶି ଗୁଲି କରି ଦେଖାମା। କେତେବେଲେ କେନ୍ଟା ଆଇବା ଯେ କିଛି। ହଁ, କେତେବେଲେ କେନ୍ଟା ଆସବା। ଏଇଟା ହାଫ ଟିସୁ ଗୁଲି କରି ଧଡ଼ିରେ ଦେଖୁନ୍, ଗୋଲ୍ଡେନ କଲର ଅଛେ। ଏଟା ତାର ଆଞ୍ଚଲ, ହାଫ ଟିସୁର ପହଚାନ ଏଟା ଦେଖୁନ୍, କେନ୍ତା ଗୁଟେ ରିଫ୍ଲେକ୍ସନ ଆଇବା ଦେଖୁନ୍, ହାଫ ଟିସୁ। ଏ ଦେଖୁନ୍। ତାର ବଡି ଦେଖୁନ୍, କେନ୍ତା କଲର ଦିଛେ ଦେଖୁନ୍। କେନ୍ତା କଲର ଅଛେ ଦେଖୁନ୍। ବହୁତ ବଢ଼ିଆ ଦିଛେ ତାର କଲରଟା। ଦାମଟା କାଣା କହିଲେ? ରେଟ୍ ଆସବା 17,000। 17,000 ଟଙ୍କା। ଏ ଦେଖୁନ୍, ଅରେଞ୍ଜ କଲରରେ ହାଫ ଟିସୁ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏ ଦେଖୁନ୍। ଗର୍ଜିୟସ୍ ଦିଶୁଛେ। ଏତାର ରେଟ୍ ଆସବା 16,000। 16,000 ଟଙ୍କା। ହଁ। ଏ ଦେଖୁନ୍, ବିଚିତ୍ରାପୁରୀ। ବିଚିତ୍ରାପୁରୀ? ହଁ, ବିଚିତ୍ରାପୁରୀ। ବହୁତ ଫେମସ ଡିଜାଇନ କି ଆମର ସମ୍ବଲପୁରରେ। ହଁ। ଆମର ସମ୍ବଲପୁରୀ ତାର ମାନେ ଆନ ବାନ ଶାନ। ହଁ, ଏଇଟା ସବୁ ହେ। ଏଇଟା ଦେଖୁନ୍। ଏଇଟା ହିଁ ସବୁ ହେ। ଏଇଟା ହିଁ ସବୁ ହେ। ଦେଖୁନ୍, ବହୁତ ଫେମସ ଡିଜାଇନ ଏଇଟା ବିଚିତ୍ରାପୁରୀ, ଫିର ପିଓର। 12,500। ସେଲିବ୍ରିଟି ମାନେ ପିନ୍ଧଲା ଶାଢ଼ୀଟା ଦେଖୁନ୍, 12,500। ସେଲିବ୍ରିଟି ପାଟ ଦାଦା ଅଛେ କି ନାଇଁ ନ? ଅଛେ, ଆଜି ବିଲ ଅଛେ, ଆଜି ବିଲ ଦୁଇ ତିନ ପିସ୍ ଆଇଛେ। ଦୁଇ ତିନ ପିସ୍ ବି ହେଇଛେ। ହଁ। ଏଟା ଦେଖୁନ୍, ଦୁଇ ପିସ୍, ବୋଧେ ଦୁଇ ପିସ୍ ଆଇଛେ। ଏଟା ଟେରାକୋଟାର ଦେଖୁନ୍, ହାଫ ଟିସୁରେ ଏଟା ହେଲା ତାର ଆଞ୍ଚଲ। ଏଟା ତାର ଆଞ୍ଚଲଟା। ଆଉ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଗର୍ଜିୟସ୍ ଦିଶୁଛେ। ଏଟାର ଦାମ କାଣା ଆସବା? 15,500। 15,500 ଟଙ୍କାରେ ଏଟା ଘିନି ପାରବେ। ତାପରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖମା। ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଗର୍ଜିୟସ୍ ଦିଶୁଛେ ଦେଖୁନ୍ ଉତ୍କଳ ଲକ୍ଷ୍ମୀ, ଏଟା ହେଲା ତାର ଆଞ୍ଚଲ। ଆଉ ଫୁଲ ବଡିଟା ଏଇଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ହେଲା। ଏଟାର ଦାମ କାଣା ଆସବା? ଏତାର ଦାମ ଆସବା 16,500। 16,500 ଟଙ୍କାରେ ଆସିଯିବା ଦେଖୁନ୍। ଅଶ୍ବିନୀ ଶାଢ଼ୀ। ଏଟା ବି ଗୁଟେ ବହୁତ ଫେମସ। ଏଇ ତିନିଟା ଡିଜାଇନ ଏକା ବହୁତ ଫେମସ। ଉତ୍କଳ ଲକ୍ଷ୍ମୀ, ଅଶ୍ବିନୀ। ତାର ଅଲଗା ଅଲଗା କଲର ଆନବା ଲାଗି ଆମେ କୋଶିଶ କରୁଛୁ। ବୁନକର ବୁନୁଛେ। ବୁନକର ବୁନୁଛେ, ଆନମା, ବହୁତ ଜଲଦି ଆନମା। ବହୁତ ଜଲଦି ଆଇବା। ଦେଖୁନ୍, ଏଟା ଅଶ୍ବିନୀ। 15,500। 15,500 ଟଙ୍କାରେ ଆପଣ ଘିନି ପାରବେ। ଏ ଦେଖୁନ୍, ଆଉ ଗୁଟେ। କେନ୍ତା ଶାଢ଼ୀ ଯେ। ଏତାର ଧଡ଼ିକେ ଟିକେ ଦେଖୁନ୍। ସବକନୁ ୟୁନିକ୍। ହଁ। ଦେଖୁନ୍, ଧଡ଼ି କେନ୍ତା ଲାଗୁଛେ, ସବକନୁ ୟୁନିକ୍। ଏଟା ହେଲା ତାର ଆଞ୍ଚଲ। ତାର ଆଞ୍ଚଲଟା, ମଜୁରା ଆଞ୍ଚଲ। ମଜୁରା ଆଞ୍ଚଲ କେତେ ବଢ଼ିଆ ଦିଛେ। ଏଟା ତାର ବଡିଟା ଦେଖୁନ୍। ଫୁଲ ବଡିଟା, 13,500। 13,500 ଟଙ୍କାରେ ଏଟା ପାଇପାରବେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। ଏଟା ଗୁଟେ ବି ବହୁତ ବଢ଼ିଆ ଦିଛେ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଏଟା ତାର ଆଞ୍ଚଲଟା, ଏଟା ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍, କେତେ ବଢ଼ିଆ ଦିଛେ। ତାର ରେଟ୍ ହଉଛେ 14,000, ଏ ସରି, ଆମର, ହଁ, 14,000। 14,000 ଟଙ୍କା। ଏ ଦେଖୁନ୍, ହାଫ ଟିସୁ। ହାଫ ଟିସୁରେ ଦେଖୁନ୍, ଟେରାକୋଟାର ଚକ୍ର ହେଇକରି, ଇଟା ସବୁବେଲେ ଆସି, ସବୁବେଲେ ଯାସି। ସବୁବେଲେ ଆସେ, ସବୁବେଲେ ଯାଉଛି। ଭାବୁଛନ୍ କି ସେଇ ସେଇଟା ଦେଖୁଛନ୍, ଲେକିନ୍ ବିଲକୁଲ ନୁହେଁ, ସେଇଟା ବିଲକୁଲ ନୁହେଁ। ଗୁଲଶନ ଦାଦା ବଛା ବଛା ଡିଜାଇନ ରଖସନ୍, ଆଉ ଯେନ୍ଟା କାଁ ହେଲେ କହିଲେ ଦେଖୁନ୍, ଏଇ ଡିଜାଇନଟା ମୁଇଁ ଆନି କରି ଗୁଟେ ପିସ୍, ହପ୍ତେରେ ଗୁଟେ ପିସ୍ ଆସବା। ଆଉ ସେଟା ଆଉ ପାଞ୍ଚ ଲୋକ କଷ୍ଟମର ଥିବେ। ପାଞ୍ଚଟା କଷ୍ଟମର ଥିବେ। ହଁ। ବେଲେ ଭାବୁଥିବେ କି ସେ ଶାଢ଼ୀ ଦେଖୁଛନ୍, ଲେକିନ୍ ସେଇଟା ଦେଖୁଛନ୍ ବୋଲି ଭାବୁଥିବେ। ଲେକିନ୍ ଯେନ୍ ଯେନ୍ଟା ସବୁ ଫେମସ ଡିଜାଇନ ଦେଖାସନ୍, ଆଉ ସବୁ ଶାଢ଼ୀ ଷ୍ଟକ୍ ପୁରା ଖତମ ହେଇଯାସି, ଡବଲ ଡବଲ ଆନସନ୍। ବେଲେ ଇତାର ରେଟ୍ଟା କାଣା ଦାଦା? ଆମେ ତ ରେଟ୍ ନାଇଁ କହେଲା। ଏ ତଲର ରେଟ୍ଟା 17,500। 17,500 ଟଙ୍କା ପଡ଼ବା ଏଟା ଦେଖୁନ୍। ଏ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। 14,500। 14,500 ଟଙ୍କା ପଡ଼ବା। ଏ ଦେ, ସେ ଜିନା ପାଟ। ଜିନା ପାଟ ଯେନ୍ଟା ବହୁତ ଫେମସ ସେଲିବ୍ରିଟି ପାଟ ଦେଖୁନ୍। ଦେଖୁନ୍। ଏଟା ତ ଜହ ଖୁଲି କରି ଦେଖାବାର୍ ଲାଗି ବି ନୁହେଁ। ନା, ଦେଖେଇଦେମା, ବହୁତ ଲୋକ ଅର୍ଡର କରସନ୍, ଏଟା ଗୁଟେ ଗୁଟେ ଖୁଲିକି ଦେଖାମା। ହଁ। ଦେଖେଇଦେମା, ଏ ଏଟା ଦେଖୁନ୍ ଆଞ୍ଚଲ। ଆଉ ବହୁତ ଲମ୍ବା ୱେଟିଂ ଇଟାର, ଫିର ବି ଚାଲୁଛେ। ଏ ଫୁଲ ବଡିଟା। ଦେଖୁନ୍। 13,500। 13,500। ତିନ୍ ପିସ୍ ଇଟା ଆଇଛେ ହେଲା। ହଁ। ଆଉ ଗୁଟେ କଲର, ଲାଲ କଲର ଆଇଛେ। ଲାଲ କଲରଟା ଭିତରେ କିନ ରହି ଯାଇଥିବା, ସେଟା ଦେଖ। ଏଟା ବୁକିଂ ଗଲାନ ସାୟଦ। ହଁ। ଏ ଦେଖୁନ୍, ଲାଲ କଲରଟା। ହଁ। ଲାଲ ତ ନୁହେଁ, ଏଟା ରାନୀ କଲର। ରାନୀ କଲର। ରାନୀ କଲର। ଏ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। ଏ ଦେଖୁନ୍। ତାର ବଡି। ଫୁଲ ବଡିଟା। ହେ 13,500। ହେ 13,500 ଟଙ୍କା। ଆଉ ତ ବିଲ ବହୁତଟେ ପାଟ ଅଛେ ଆମର୍ ନୁ। ଆମେ ତାପରେ ଏଟା ଅରିଜିନାଲ ଦେଖାଲା, ମିକ୍ସ ଆମେ ତାପରେ ଗୁଡ଼ ଦେଉ ଦେଖେଇ। ଗୁଡ଼ା ଦେଉ ଦେଖମା। ପାଟ ଜହ ନା ଦେଖା। ପାଟ ଜହ ଆମେ ଆଜି ନା ଦେଖୁଁ। ଆଜିକା ଲମ୍ବା ହେଇଯିବା ଭିଡିଓ। ଲମ୍ବା ହେଇଯିବା ଭିଡିଓ। ଆମେ ମିକ୍ସଟା ଦେଖମା। ଆମେ ଇହାଛିନି ଅରିଜିନାଲ ତ ଦେଖି ସାରିଲା, ତାପରେ ଆମେ ଦେଖମା ଇହାଛିନି ମିକ୍ସ। ମିକ୍ସ ପାଟ। ମିକ୍ସରେ ଦେଖମା। ଏ ଦେଖୁନ୍। ମିକ୍ସ ପାଟ କଲର ଦେଖୁନ୍। କଲର ଦେଖୁନ୍। ଗର୍ଜିୟସ୍ ଅଛେ। ଏ ଦେଖୁନ୍, କଲର ମାନେ ଦେଖୁନ୍। 5000 ଲେଖା, ଯେନ୍ଟା ନେବେ 5000। ଯେନ୍ଟା ନେଲେ 5000। ଯେନ୍ଟା ନେବେ 5000 ଲେଖା। ଦେଖୁନ୍, ମିକ୍ସ ପାଟ ଏଇଟା। ଏ ଦେଖୁନ୍। ଏ ଦେଖୁନ୍। ଗୁଟେ ରେଞ୍ଜରେ ଦେଖୁନ୍ କେତେଟା କଲର ଭେରାଇଟି ଖାଲି ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍। ଆଉ ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରି କରି ଟିକ୍ ମାରୁନ୍। ଟିକ୍ ମାରିକି ପଠାବେ ବେଲେ? ଟିକ୍ ମାରି କରି ପଠାବେ। ଏ ଦେଖୁନ୍। ହଁ, 5000। 5000 ଲେଖା। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏଇଟା ଆମର ଧଡ଼ି ସପ୍ଟାରେ। ଧଡ଼ି ସପ୍ଟା ଅଛି। ଏଇଟା 6000 ଟଙ୍କା ଆସବା। 6000 ଟଙ୍କା। ଏଇଟା 6000 ଟଙ୍କା ଆସବା, ଦେଖୁନ୍। ଏଇଟା ଦେଖୁନ୍ ତାର ଆଁଚଲ। ଏଇଟା ତାର ଆଁଚଲ। ତାର ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ହେଲା। ଏଇଟା 6000 ଟଙ୍କା। 6000 ଟଙ୍କା ଏଇଟା। ଏ ଦେଖୁନ୍। ତାପରେ ଆମେ ଇନୁଟା ଗୁଟେ ଆମେ କାଁ ହେଲେ ନା ଦେଖାଲା କହବେ। ଗୁଟେ ଖୁଲିକରି ଦେଖେଇଦେମା। ଗୁଟେ ଖୁଲି କରି ଦେଖେଇଦେମା। ବାକିଟା ବି ପ୍ରାୟ ସବୁ ଏନ୍ତା, ଖାଲି କଲର ଅଲଗା ଅଲଗା। ହଁ। ଏ ଦେଖୁନ୍। ଏଇଟା ହେଲା ତାର ଆଁଚଲ। ହେଲା। ତାର ଆଁଚଲଟା। ଫୁଲ ବଡିଟା। ବଡିଟା ଦେଖମା, ବହୁତ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା କହିଲେ? 5000। ଆର୍ ଇଟା ଖାଲି 6000। 6000 ଟଙ୍କା। ତାପରେ ଏ ଦେଖୁନ୍, ହେଟା ତ ପ୍ଲେନ୍ ବାଲା ଗଲା, ଏ ଦେଖୁନ୍, କାମ ବାଲା ଏଟା। କାମ ବାଲାଟା ଦେଖୁନ୍। ଏଟା ଦେଖୁନ୍। ଏଟା ହେଲା ତାର ଆଁଚଲ। ତାର ଆଁଚଲ, ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। 8000 ଟଙ୍କା। 8000 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ତାରପରେ ଦେଖମା, ପାନ ପତର ଡିଜାଇନର ଅଛେ, ଏଟା ଦେଖୁନ୍, ପାନ ପତର ଡିଜାଇନର। ଶାଗୁଆ କଲର, ଏଟା ହେଲା ତାର ଆଁଚଲ। 7800 ଟଙ୍କା। ତାର ବଡି ଦେଖୁନ୍, 7800 ଟଙ୍କା ପଡ଼ବା। ଏ ଦେଖୁନ୍। ଆର୍ ପାଟ ଶାଢ଼ୀ ବି କେତେଟା ଲିମିଟେଡ୍ ଦେଖମା। ହଁ, ପାଟ ଶାଢ଼ୀ ବି ଲିମିଟେଡ୍ ହିସାବେ ଆମେ ଦେଖମା। 7500 ଟଙ୍କା। 7500 ଟଙ୍କା ପଡ଼ବା। ଏଟା ହେଲା ଦେଖୁନ୍ ତାର ଆଁଚଲ। ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ଟେରାକୋଟାରେ ଅଛେ। 7500 ଟଙ୍କା। 7500 ଟଙ୍କା ପଡ଼ବା। ଏ ଦେଖୁନ୍। 7700। 7700 ଟଙ୍କା ପଡ଼ବା। ଏଟା ହେଲା ତାର ଆଁଚଲ। ଏଟା ତାର ଆଁଚଲଟା। ଆଉ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। 7700। 7700 ଟଙ୍କା ପଡ଼ବା। ଦେଖୁନ୍, ତାର ଆଉ ଗୁଟେ କଲର ବି। ଏ ଦେଖୁନ୍, ତାର ଆଉ ଗୁଟେ କଲର ହେଲା। ତାପରେ ଅରେଞ୍ଜ କଲରରେ ଭିଲ୍ ଅଛେ। ଏ ଦେଖୁନ୍। ହେ 7700। ଏ 7700 ଟଙ୍କା ପଡ଼ବା ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗ୍ବା, ବୁକିଂ କରୁନ୍, ସ୍କ୍ରିନଶଟ ମାରିକି ଟିକ୍ ମାରିକି ପଠାବେ ଦାଦା। ଅଛେ, ବହୁତ ଅଛେ ପାଟ ଶାଢ଼ୀ ମାନେ। ଏ ଦେଖୁନ୍, ସପ୍ଟା ଉପରେ ଗୁଟେ। ଏ ଦେଖୁନ୍, ୟେଲୋ କଲରରେ ଗୁଟେ ବାହାରି ଗଲା। ୟେଲୋ କଲରରେ ଗୁଟେ ବାହାରି ଗଲା। ଭରିଛେ ବୋଲୁନ୍ ତାର ମାନେ। ଭରିଛେ, ପାଟ ଶାଢ଼ୀ ମାନେ ଭରିଛେ। ଲେକିନ୍ ଟାଇମିଂର ଅଭାବ ଲାଗି। ଟାଇମିଂ ଅଭାବ ଲାଗି ନା ଦେଖେଇ ହେବାର। ଏ ଦେଖୁନ୍, ଆଉ ଗୁଟେ ଟେରାକୋଟା, କଷାପାଲି ମିଶି କରି ଅଛେ। ଏଟା ଦେଖୁନ୍ ଆଁଚଲ। ଆର୍ ତାର 7500। 7500 ଟଙ୍କା। ତାପରେ ଆମେ ଦେଖମା, ଏଇଟା ଗୁଟେ ଦେଖୁନ୍, ଫେର୍ ଏଇଟା ଆସଲା ଗୁଟେ। ଏ ଦେଖୁନ୍। ଡବଲ ସପ୍ଟା ଅଛେ, ତଲେ ଉପରେ ସପ୍ଟା ଅଛେ। କୁଠି ବାଲା ଏଇଟା। କୁଠି ସପ୍ଟା। ହଁ, ଏ ଦେଖୁନ୍। ଆଁଚଲ ବି ଦେଖୁନ୍, ଜବରଦସ୍ତ ଲାଗୁଛେ। ଏ ଦେଖୁନ୍। ଆଉ ବଡିଟା ଦେଖୁନ୍, ଏକ୍ସେଲେଣ୍ଟ ଦେଇଛେ। 7000 ଟଙ୍କା। 7000 ଟଙ୍କା ପଡ଼ବା। ତାରପରେ ଦେଖୁନ୍। ଆଉ ଗୁଟେ ବ୍ଲୁ କଲରରେ। 7700। 7700 ଟଙ୍କା ପଡ଼ବା, ଏଟା ତାର ଆଁଚଲ। ଦେଖୁନ୍। ଆର୍ ତାର ବଡିଟା ଦେଖୁନ୍। ତାର ବଡିଟା ଦେଖୁନ୍, ହେଲା। ଗର୍ଜିୟସ୍ ଅଛେ। ଆହୁରି ବି ଅଛେ, ବହୁତ ଅଛେ। ଆଉ ଗୁଟେ ପିସ୍ ଆମେ ଦେଖେଇ ଦଉଛେଁ, ଲାଷ୍ଟ ଏଣ୍ଡିଂ ପିସ୍ଟା। ଏଣ୍ଡିଂ ପିସ୍ଟା, ଆଜିର ଫାଇନାଲ ପିସ୍ଟା। ନବକୁଠି ପାଟ। ନବକୁଠି ପାଟ। ଏଟା ମିକ୍ସରେ ଅଛେ। ମିକ୍ସରେ ନବକୁଠି ପାଟ? ନବକୁଠି ପାଟ। କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ପିଓର ପାଟରେ ଯେନ୍ଟା ଅଛି ଦେଖୁନ୍, ମିକ୍ସରେ ଅଛି, ଏଟା ହେଲା ତାର ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ନବକୁଠି ପାଟ। କେନ୍ତା ଦିଶୁଛେ। ଏଟାର ଦାମ କାଣା? 9000 ଟଙ୍କା। ମାତ୍ର? ମାତ୍ର 9000 ଟଙ୍କା। 9000 ଟଙ୍କାରେ ନବକୁଠି। ନବକୁଠି, 9000ରେ ନବକୁଠି। 9000 ନବକୁଠି। ଗୁଟେ କୁଠିକେ 1000 ଟଙ୍କା ଭାବୁନ୍ ତ। ହଁ। ହେନ୍ତା ପଡଲା ପୁରା। ହଁ। ତ ଦେଖୁଥିଲା ରେମଣ୍ଡା ଗୁଲଶନ ମେହେର ଦାଦା ନୁ ବହୁତ ବଢିଆ ବଢିଆ ଶାଢ଼ୀ। ଆପଣ ମାନେ ଇ ସବୁ ଶାଢ଼ୀ ମାନେ ସ୍କ୍ରିନଶଟ କରି ଅର୍ଡର କରୁନ୍, ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, ସେନକେ ପଠେଇକରି ଆପଣ ଅର୍ଡର କରୁନ୍। ଆପଣ ଯେନ ଥିଲେ ବି ପୋଷ୍ଟ ଅଫିସ ମାଧ୍ୟମରେ, ପୋଷ୍ଟ ଅଫିସରେ ଏଟା ତାମାନେ ପଠା ହେସି। ତ ଆପଣଙ୍କୁ ଇ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ଏଇ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ଆମର ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।